प्रथम स्कंध द्वादशोऽध्यायः। शौनक उवाच कोपेजे द्रोणंक कुमार मन्त्रीपे शिला ब्रह्मसर तार प्रचंड तेज जाळे भये कंपिले दिगपाळे उत्तरा गर्भे से पड़िला तक्षणे गोविंद रखिला से पुणी गर्भु जन्म होई पालिला राजा पणे मही जगते जेते कर्म कला प्रजांकु जेमंते पालिला केवण हेतु नृपराण काहि छाड़िला निज प्राण अळप बयसे नृपति अन्ते लभिला केउ गति आनंदे व्यासंकर सूत जहाँकु देले ज्ञान तत्व तारस कल कर्म दीक्षा श्रवणे कलु आंभे इच्छा आंभकु जेबे दयावह संशय जाऊ मुनि कह। सुत उवाच कुरुनगरे धर्मराजा पुत्रंक प्राय पाळे प्रजा कृष्ण हूँ न जानई आन विषयार से नाही मन धन संपदर रक्षणे जे स्नेह भार्य भातृगणे राज्य पालने ही मते धर्म हूँ अन्य नाही चित्ते ए जम्बू द्वीपे जेते राजा सर्वे करन्ति पाद पूजा जार महिमा तिनि लोके घोषन्ति एक कुआरे के गोविंद जार हृदय बसे से कि विषय रसे रसे क्षुधित जन मन जेन्हे अन्न हूँ न लोड़ई मने एबे हो शुण विप्रजन कहिबा परीक्षित जन्म मातार गर्भे जेबे थिला नयने कृष्णंकु देखिला तेजे जे सने दिवाकर गर्भे पड़िला ब्रह्मसर उत्तरा डाके त्राहि त्राहि तक्षणे प्रभु भावग्राही अंगुष्ठी प्रमाणे शरीरे सुदर्शन धरी करे किरीट कुंडल विराजे प्रभा सविता तेजे गंजे अपूर्व रूप घनश्याम तड़ित बास कटिदाम आजानु लंबे भुजचारी शंख कमल गदा धरी कोपे लोहित बेनी दृष्टि गदा भ्रमणे दृढ़ मुष्टि गदार तेजर वित्रास मंडले पुरे दश दिश हरिले ब्रह्मसर तेज निहार जेन्हे ग्रहराज निकटे देखि वितर्कित एके मो पासे उपगत निर्मल आत्मा भगवान धर्मपालक जनार्दन तक्षणे गर्भ रक्षा करी अंतर होइले मुरारी बालक देखे तानयने गोविंद गले अंतर्ध्याने तक्षणे सर्वशुभ बेले ग्रह सकल अनुकूले बालक होइला बाहार गुणे पांडव वंशधर अति सुंदर विराजिला पुणिकी पांडु प्रकाशिला देखि संतोष धर्मसुत संगते घेनी पुरोहित आनंदे मिली महाजने स्वस्तिक मंगल वचने शुभई शंखनाद भेरी शुभेण जात कर्म करी सुवर्ण महाधेनु तुले
ଅନେକ ଗ୍ରାମ ଦାନ ଦେଲେ। ଅଶ୍ୱକୁଞ୍ଜର ନିଜ ଅନ୍ନ ସୁମୃତି ମତେ କଲେ ଦାନ। ସୁତମା ଗଧ ଆଦି ଲୋକେ ସେ ଯେ ଆସି ମିଳିଲେ ଯାଚକେ। ଧର୍ମନନ୍ଦନ ସୁଖ ଚିତ୍ତେ ଦକ୍ଷିଣା ଦେଲେ ପ୍ରଜାତୀର୍ଥେ। ସନ୍ତୋଷେ ବସି ବିପ୍ରଗଣ ବିଚାରି ଜାତକ ଲକ୍ଷଣ। ଗ୍ରହ ନକ୍ଷତ୍ର ଚିନ୍ତି ଚିତ୍ତେ କହନ୍ତି ରାଜାଙ୍କ ଅଗ୍ରତେ। ହରି ହରି ବୋଲ। ଏ ଅଭିମନ୍ୟୁର କୁମର ପାଣ୍ଡବ ବଂଶେ କୀର୍ତ୍ତିକର। ଗର୍ଭ ସଙ୍କଟୁ ଏ ତରିଲା ଏହାକୁ ବିଷ୍ଣୁ ରକ୍ଷା କଲା। ସର୍ବଲକ୍ଷଣେ ଏ ସମ୍ଭୂତ ଏହାର ନାମ ବିଷ୍ଣୁରାତ। କୁରୁ ପାଣ୍ଡବ ବଂଶଧର ଏ ଭାଗବତ ମଧ୍ୟେବର। ଏମନ୍ତେ ବ୍ରାହ୍ମଣଙ୍କ ବାଣୀ ବୋଲନ୍ତି ଯୁଧିଷ୍ଠିର ଶୁଣି। ହେ ବିପ୍ରବରେ ତୁମ୍ଭବାଣୀ ଶ୍ରବଣେ ସୁଧା ପ୍ରାୟ ମଣି। ଆଗମ ନିଗମେ ଯାସାର ତୁମ୍ଭଙ୍କୁ ନୋହେ ଅଗୋଚର। ଗ୍ରହ ନକ୍ଷତ୍ର ଯୋଗ ମତେ ଯାହା କହିଲ ଶାସ୍ତ୍ର ତତ୍ତ୍ୱେ। ଏବଂ ସଧର ସାଧୁବାଦେ ସତେ ପାଳିବ ରାଜପଦେ। ରାଜା ବଚନେ ବିପ୍ରଗଣ କହନ୍ତି ଜାତକ ଲକ୍ଷଣ। ଶୁଣ ହେ ଧର୍ମର ନନ୍ଦନ ଆମ୍ଭର ଆଶିଷ ବଚନ। ହରି ହରି ବୋଲ। ପ୍ରଜା ପାଳନେ ନିୟତ ଯେହ୍ନେ ଇକ୍ଷ୍ୱାକୁ ମନୁସୂତ। ବ୍ରାହ୍ମଣ ଜନ ହିତ କର ସତ୍ୟ ପ୍ରତିଜ୍ଞ ଗୁଣଧର। ଏହାର ଯଶ ସର୍ବଦେଶେ ଯେହ୍ନେ ଶ୍ରୀରାମ ରଘୁବଂଶେ। ଶିବିଜେ ସନେ ଦାତାବର ଦୟାଳୁ ମଧ୍ୟେ ଏ କୁମର। ଭରତ ପ୍ରାୟ ଯଜ୍ଞକାରୀ ଅର୍ଜୁନ ସମଧନୁର୍ଧାରୀ। ହୁତାଶ ପ୍ରାୟ ତେଜୋମୟ ଦୁସ୍ତର ସମୁଦ୍ରର ପ୍ରାୟ। ବିକ୍ରମେ ଯେ ସନେ କେଶରୀ ଆଶ୍ରୟେ ଯେହ୍ନେ ହିମଗିରି। ପୃଥିବୀ ସମଧୀର ଚେତା ସହିଷ୍ଣୁ ଯେହ୍ନେ ପିତା ମାତା। ସମପାଳନେ କି ବିଧାତା ଈଶ୍ୱର ପ୍ରାୟ ବରଦାତା। ଆଶ୍ରୟ ସର୍ବପ୍ରାଣୀଙ୍କର ଯେହ୍ନେ ସଂସାରେ ରମାବର। ସର୍ବଲକ୍ଷଣେ କୃଷ୍ଣ ସମ ସୁଦୃଢ଼ ବ୍ରତ ସତ୍ୟଧାମ। ଉଦାର ପଣେ ରନ୍ତି ଦେବ ଯଜାତି ପ୍ରାୟ ଧୀର ଭାବ। ବଳୀର ପ୍ରାୟ ଧୀର ପଦ ବୈଷ୍ଣବ ଯେହ୍ନେ ପ୍ରହଲ୍ଲାଦ। ସଂସ୍କାର ମନ୍ତ୍ର ହବିର୍ଭାଗେ ଦେବଙ୍କୁ ଅଶ୍ୱମେଧ ଯଜ୍ଞେ। ପୂଜାରେ କରାଇ ସନ୍ତୋଷ ବୃଦ୍ଧ ସେବାରେ ସେ ବିଶ୍ୱାସ। ରାଜରୁ ସିଂକ ଜାତକାରୀ ଦୁଷ୍ଟ ଜନଙ୍କ ଦର୍ପହାରୀ। ଅବନୀ ଧର୍ମ ରକ୍ଷା ଅର୍ଥେ କଳିକି ବାନ୍ଧିବ ଆୟତ୍ତେ। ବ୍ରାହ୍ମଣ ସାପ ମହାରୋଷେ ଲଭିବ ଅଳପ ବୟସେ। ବ୍ରହ୍ମବଚନ ତୀକ୍ଷ୍ଣ ବାଣ ତକ୍ଷକ ହସ୍ତେ ଦେବ ପ୍ରାଣ। ବ୍ରାହ୍ମଣ ସାପେ ଭୟ ପାଇ ତକ୍ଷଣେ ସାଧୁ ସଙ୍ଗୀ ହୋଇ। ଜାହ୍ନବୀ କୂଳେ ଅନ୍ତର୍ଜଳେ ହରି ଭକତି ସନ୍ଥ ମେଳେ। କୃଷ୍ଣ ମହିମା ସୁକ ମୁଖେ ଶୁଣି ଛାଡ଼ିବ ପ୍ରାଣ ସୁଖେ। ଗୋବିନ୍ଦ ଅଭୟ ଚରଣ ନିଶ୍ଚିନ୍ତେ ପଶିବ ଶରଣ। ସୁତ ଉବାଚ ଏମନ୍ତେ ଜାତ କର୍ମ କଲେ ବନ୍ଧୁ ବାନ୍ଧବ ପ୍ରିୟ ମେଳେ। ରାଜାଙ୍କୁ ମାଗି ଅନୁଜାନ ବିପ୍ରେ ଚଳିଲେ ନିଜ ସ୍ଥାନ। ଗର୍ଭେ ଦେଖିଲା ଚକ୍ରପାଣି ସଂସାରେ ଦେଖେ ଯେତେ ପ୍ରାଣୀ। ଏ ଅବା ସେହି ଅବା ନୋହି ଏମନ୍ତ ପରୀକ୍ଷା କରଇ।
এঘেনি নাম পরীক্ষিত লোকরে হইলা বিখ্যাত। দিনকু দিন তেজ রাশি শুকল পক্ষে জেহ্নে শশী। দিনকু দিন পিতৃগণে স্নেহে পাଳନ୍ତି অনুক্ষণে। বালক দেহে পরীক্ষিত স্বভাবে কৃষ্ণর ভকত। সকল লোকে প্রীতিদাতা সাধু সুন্দর শুদ্ধ চেতা। এবে হো শুণ বিপ্রজনে ধর্মনন্দন চিন্তে মনে। জ্ঞান্তি মারণ দ্রোহ চিত্তে সর্বকলুষ নাশ অর্থে। প্রজাঙ্ক তহু নিজ ধন ন করি দণ্ড করষণ। কৃষ্ণ আজ্ঞারে ভাতৃগণে গলে যে রাজাঙ্ক চরণে। রাজাঙ্ক তহু কেতে আনি সঙ্গতে ঘেনি চক্র পাণি। পঞ্চভ্রাতায়ে তো সে মিলি বিপ্রঙ্কু ঘেনি বনমালী। আগম নিগম যে বিধি করাই তিনি অশ্বমেধি। কেতে হে দিন কৃষ্ণ রহি জ্ঞান্তি সুহৃদ ভাব বহি। দ্রৌপদী কুন্তি অনুমতে বিচার করি পঞ্চভ্রাতে। রথে অর্জুন সঙ্গে করি নিজ ভুবনে গলে হরি। সে হরি চরণ পঙ্কজে ব্রাহ্মণ জগন্নাথ ভজে। সে হরি চরণ পঙ্কজে ব্রাহ্মণ জগন্নাথ ভজে। হরি হরি बोल। इति श्रीमद्भागवते महापुराणे पारमहंस्यां संहितायां प्रथमस्कन्धे नैमिषोपाख्याने परीक्षित जन्मादि उत्कर्षो नाम 12 अध्यायः।